ນີ້ຄືສະພານຂ້າມນ້ຳພຸງ ໄປພູໝາກແງວພຸ້ນເດ້ ໄປໄຮ່ໄປນາ ທຳມະມ່ວງ ໄປນາໂຊ ນາໂຊກະແມ່ນໝ່ອງນີ້ ມັນຊິມີຕົ້ນຍາງໃຫຍ່ເດ້ ເຂົາເຈົ້າເອົາລວດສະລິງມັດໄວ້ເດ້ ແລ້ວກະມີກົກຂາມເດ້ ຂ້າມນ້ຳພຸງ ໄປພຸ້ນແລ້ວ ພາກພູທາງພຸ້ນແລ້ວ ເປັນສະພານນີ້ເພິ່ນຂຽນໄວ້ ຂຽນປ້າຍໄວ້ ຂ້າມໄມ່ເກີນສອງຄົນ ເພິ່ນເວົ້າ ສະພານອັນນີ້ ສະພານສະລິງສີ່ເສັ້ນ ໝ່ອງນີ້ໝ່ອງໜຶ່ງເດ້ ໝ່ອງນີ້ກະໄດ້ ໝ່ອງນີ້ກະເປັນໝ່ອງໜຶ່ງເດ້ ສະພານອັນສະລິງໄມ້ນີ້ ໄມ້ແຜ່ນດຽວ ຍ່າງຂ້າມໄປພຸ້ນແລ້ວ ໄປພາກພຸ້ນແລ້ວ ມັນຈະມີໄຮ່ນາສວນຄົນໄດ້ທາງພາກພຸ້ນ ບັນຍາກາດມື້ນີ້ມີສຽງນົກຮ້ອງເດ້ ນົກກະໂຕ້ງ ນົກກະໂຕ້ງ ນົກກະໂດກນັ້ນແຫຼະ ຮ້ອງໂຕກະໂຕກຢູ່ເດ້ ມັນເປັນພູເປັນຜາແຖວນີ້ ໜ້າຜາເຜິ້ງ ບ້ານມ່ວງຄຳ ຕຳບົນນາຕາດເນາະ ສະພານສອງນີ້ ສະພານສອງນະໝ່ອງນີ້ ຕອນໜຶ່ງໄປຖ່າຍສະພານທາງໃຕ້ພຸ້ນ ນ້ຳພຸງນີ້ພຸ້ນແລ້ວ ມັນໄຫຼລົງໄປທາງບ້ານເຕົາງອຍພຸ້ນແລ້ວ ທາງພຸ້ນກະເປັນຕົ້ນຍາງຕົ້ນໜຶ່ງເດ້ ເຂົາເຈົ້າມັດໄວ້ ຕົ້ນຍາງອັນໜຶ່ງເດ້ ທາງນີ້ກະຕົ້ນຍາງອັນໜຶ່ງ ທີ່ຜູ້ຂ້າມາຖ່າຍທຳ ອັນ ມາເວົ້າມາຈາໃນສະພານນັ້ນ ສະພານແຂວນໝ່ອງນີ້ ຂ້າມໄປພຸ້ນແລ້ວ ພູໝາກແງວພຸ້ນແລ້ວ ສະພານນີ້ ຂ້າມໄດ້ເທື່ອລະສອງຄົນພຸ້ນເນາະ ໂອ້ຍ ເທື່ອລະຜູ້ດຽວນີ້ກະພໍແຮງແລ້ວ ມັນສ່ຽວ ນີ້ລະສະພານຂ້າມນ້ຳພຸງ ໜ້າຜາເຜິ້ງ ເຫຼັກກະນ້ອຍໆ ເຫຼັກກະບໍ່ໄດ້ໃຫຍ່ໄດ໋ນີ້ ເຫຼັກລວດກະນ້ອຍໆໄດ໋ ໝ່ອງຂ້າມນີ້ກະໄດ້ ໃຜນ້ຳໜັກຫຼາຍບໍ່ເປັນຕາມາຂ້າມດອກ ເປັນຕາຢ້ານ ເວົ້າງ່າຍໆ ນ້ຳໜັກໜ້ອຍແລ້ວຈັ່ງກ້າມາຂ້າມນ້ຳພຸງ ນ້ຳພຸງ ບ້ານມ່ວງຄຳ ຕຳບົນນາຕານ ສະພານແຂວນ ສະພານແຂວນ ຜູ້ຂ້າປາທອງຄຳພາຊົມເນາະ ພາມາຊົມສະພານແຂວນ ນີ້ ສະພານແຂວນນ້ຳພຸງນີ້ ນ້ຳພຸງ ບ້ານມ່ວງຄຳ ຕຳບົນນາຕານ ໜ້າຜາເຜິ້ງໝ່ອງນີ້ ນີ້ແຫຼະສະພານແຂວນ ຜູ້ຂ້າຢືນໝ່ອງກາງພຸ້ນເດ້ ກາງຫ້ວຍ ກາງຫ້ວຍເດ້ ພຸ້ນກະເປັນຕົ້ນຍາງ ເຂົາເຈົ້າເຮັດຄັກເດ້ ເຂົາເຈົ້າວ່າຍົງຄູຖາເດ້ ເຮັດອັນນີ້ ຍົງຄູຖາກັບທີມງານໄທບ້ານມ່ວງມາເຮັດ ເຂົາເຈົ້າວ່ານັ້ນນະ ມັນບ້ານເມືອງເຂົາເຈົ້າມາເຮັດວ່າຊັ້ນອັນນີ້ ແຕ່ວ່າຜູ້ອອກເງິນນີ້ແມ່ນຍົງຄູຖາ ເຂົາເວົ້ານີ້ ຊື້ສະລິງມາເຮັດ ຂ້າມໄປ ຍາມໄປສ້ອມປະປາເນາະ ປະປາເສຍ ປະປາກະມາພຸ້ນ ມາແຕ່ເທິງພູໝາກແງວພຸ້ນແຫຼະ ເຂົາເວົ້າ ຕ້ອງຂ້າມສະລິງໄດ້ຍ່າງໄປ ໄປສ້ອມປະປາ ໄຟໄໝ້ ຫຼືມັນຫຼຸດ ເວົ້າງ່າຍໆ ກະຕ້ອງໄປສ້ອມປະປາ ໃນວັດຜາເຜິ້ງ ບ້ານມ່ວງຄຳ ຕຳບົນນາຕານນີ້ ຕອນເຊົ້າມື້ນີ້ຜູ້ຂ້າ ຫຼືວ່າຕອນບ່າຍ ຕອນບ່າຍ ຜູ້ຂ້າປາທອງຄຳເອົາມາໃຫ້ເບິ່ງ ເລື່ອງຈິງບາງໂຈນີ້ ນ້ຳພຸງ ບ້ານມ່ວງຄຳ ຕຳບົນນາຕານ.